စီမူဝတာကဒူပါထွဲလက်တာအော်တာအော်တာဖောတာတီတနော်အော်တာဆာအာအတူရီနမဲတကလဘာဖုအော်တာဆာအာအတူရီနမဲတကလဘာဖုအော်တာဆာအာအတူရီနမဲတကလဘာဖုအော်တာဟောအတလတူရီအော်တာဟောအတလတူရီအော်တာဟောအတလတူရီတဘာအော်ဆူလပတာပွားအမေညာတွေတပါအောဆူလပတာပွားအမေညာတွေတပါအောဆူလပတာပွားအမေညာတွေခွာအောပါဒီဘွားဟောဘွားကောလခီအိုဒီခွာအောပါဒီဘွားဟောဘွားကောလခီအိုဒီခွာအောပါဒီဘွားဟောဘွားကောလခီအိုဒီနဂဝိညာဥဒီယာနကဝိညာဥဒိယနကဝိညာဥဒိယပကပဖောထုဒိယညာတိတုဟာပကပဖောထုဒိယညာတိတုဟာပကပဖောထုဒိယညာတိတုဟာနကောတနိတာနကောတနိတာနကောတနိတာမဟုဟုအဟုဟုမဟုဟုအဟုဟုမဟုဟုအဟူဟူအော်တာအော်ဝီထုနမဲအော်တာအော်ဝီထုနမဲအော်တာအော်ဝီထုနမဲ